ཇུ་ལེ། ཏེ་ནེ་ནང་པའི་ཆོས་སྐུལ་ཚོགས་པའི་ནང་བཞུགས་པའི་ཏེ་ནེ་རིན་པོ་ཆེ་ལྷན་རྒྱས། འོ་ད་ཏེ་ན་ནང་བཞིན་ཏེ་ནེ་གསུང་ཆོས་གསུང་བ་མཛད་མཁན་ནི་ཏེ་ནེ་དགེ་བའི་བཤེས་གཉེན་ལྷན་རྒྱས། ད་ཏེ་ན་ཚོགས་གཙོ་ཚོགས་པའི་ཚོགས་མི་ཡོངས་ལ་ཏེ་ནེ་ཇུ་ལེ་ཞུས་ཏེ། ད་མདང་ང་ཏང་ཏེ་ནེ་རྗེ་བཙུན་སྒྲོལ་མའི་ཏེ་ནེ་རྒྱུད་ཀྱི་འབྱུང་ཁུངས་ཟེར་ཡང་ནི་ད་ཅི་ཡོད་ཀྱག་ཟེར་ན། འོ་ད་ཏེ་ནེ་འཕགས་ཡུལ་ཏེ་ནེ་རྒྱ་གར་འཕགས་པའི་ཡུལ་ལི་ཏེ་ནེ་པཎྜི་ཏ་ཆེན་པོ་ཉི་མ་སྦས་པ་ཀའོ་སུ་རི་ཡ་གུཔྟ་ནང་ཏེ་ནེ་བོད་ཀྱི་ཏེ་ནེ་རྗེ་བཙུན་ཐམས་ཅད་མཁྱེན་པ་ཏེ་ནེ་ཏཱ་ར་ནཱཐ་མ་མཁའ་བཞིན་གྲུབ་པའི་དབང་ཕྱུག་ཞུ་ནོག། ད་བདེན་པའི་ད་ཁོང་བདེན་པའི་ཧ་ལས་ཤེས་སི་ཏེ་ནེ་པ་མཁས་པ་དང་ཏེ་ནེ་ཐུགས་མཉམ་བཞེས་སི་སྒོ་ནེ་ཏེ་ནེ་གྲུབ་པའི་གོ་འཕང་ཏེ་ནེ་ཕེབས་ས་མཛད་མཁན། ཏེ་ནེ་ཁོང་རྣམ་པ་གཉིས་དང་གཙོ་བྱས་པའི་ཏེ་ནེ་ཙམ་ཞིག་ང་ཏང་རྒྱ་གར་རི་པཎ་ཆེན་ཡོད། ཏེ་ནེ་བོད་ཀྱི་པཎ་ཆེན་དང་མཁས་གྲུབ་ཡོད། ཏེ་ནེ་ཁོང་གུན་ནི་འོ་ད་འི་སྒྲོལ་མ་21་ཧ་ལ་ལེ། ཀ་བོ་ང་ཏང་འི་ཁོང་ངི་བཞེད་པ་ནང་བཞིན་ཅིག་ཏེ་ནེ་ང་ཏང་རྗེ་བཙུན་འཕགས་མ་སྒྲོལ་མའི་ཏེ་ནེ་ང་ཏང་བསྟོད་པའི་རྒྱུད་མོལ་ཏེ་ད་འི་དག་ས་ང་ཏང་འི་སྟེང་ནེ་ང་ཏང་ཡོང་ཆོག་པ་ལེ། ཏེ་ནེ་སྒྲོལ་མ་21་ཞུས་ཏེ་ཧ་ལ་ལེ་21་གི་ཏེ་ནེ་བསྟོད་པ་མོལ་ཏེ། འོ་ད་འོ་ཏེ་བསྟོད་པ་འུན་ཏེ་ནེ་ཅི་སུའི་བསྟོད་པ་ཕུལ་ལ་མཛད་དེ་ཨིན་ཀྱག་ཟེར་ན་འོ་ད་རྗེ་བཙུན་འཕགས་མ་སྒྲོལ་མའི་སྐུའ་བསྟོད་པ། ཏེ་ནེ་གསུང་ང་བསྟོད་པ། ཐུགས་ལ་བསྟོད་པ། ཏེ་ནེ་ཡོན་ཏན་ལ་བསྟོད་པ། ཕྲིན་ལས་ལ་བསྟོད་པ་ཕུལ་ལ་མཛད་དེ་མ་ཚད་པའི་ཏེ་ནེ་བདེན་པ་ད་ཧ་ལས་ཤེས་སི་ཏེ་ནེ་རྗེ་བཙུན་སྒྲོལ་མ་འོ་ང་ཏང་སེམས་ཅན་ཚང་མའི་ཕི་ཡ་ཙམ་ཞིག་གི་ཏེ་ནེ་ང་ཏང་སྐུ་དྲིན་ཆེན་པོ་དང་ཏེ་ནེ་བྱིན་རླབས་ཆེན་པོ་ཞིག་ཨིན། འོ་ད་ཁོང་ནི་ཏེ་ནེ་སྐུ་གསུང་ཐུགས་ཡོན་ཏན་ཕྲིན་ལས་ལ་ཏེ་ནེ་བསྟོད་པའི་སྔགས་བསྟོད་སྔགས་ཞུ་ཅེས་མེད་ན། ཏེ་ནེ་བསྟོད་སྔགས་ཏེ་ནེ་བསྟོད་སྔགས་ཀྱི་ཏེ་ནེ་གཞུང་ཞིག་ཨིན་ནོག་མ་ནོག། ད་གཞུང་ཟེར་ན་ང་ཏང་ཏེ་ནེ་བདེན་པ་ལི་ཊ་རེ་ཅར་ཞུ་ཅེས་མེད་ན། བདེན་པ་ཆ་ཚང་པོ་ཡོད་མཁན་ནི་ཏེ་ནེ་ང་ཏང་གཞུང་ཞིག་ཨིན་པ་ཙམ་མ་ཚད། འོ་ད་ཏེ་རྗེ་བཙུན་སྒྲོལ་མའི་བསྟོད་པའི་ནང་ང་ཏེ་ནེ་གཞི་ལམ་འབྲས་བུའི་རྣམ་གཞག་གུན་ནང་ཏེ་ནེ་མ་ཏེ་ནེ་ཆ་ཚང་པོ་ཞིག་སྟན་ན་མཛད་དེ་ཡོད་ཀྱག་གསུང་ང་ནོག་ཧ་ལེ། ད་ང་ལ་ཞུས་མཁན་ནང་བཞིན་ཏེ་ནེ་སྒྲོལ་མའི་རྒྱུད་ལ་ཧ་ལ་ལེ། དག་ས་ང་ཏང་འི་བསྐལ་པ་རྫོགས་ལྡན་ཞུ་ནོག་པ། ད་རྫོགས་ལྡན་ང་ཏང་གོལ་ཌེན་ཨེཇ་ཞུ་སྟེ་འི་ཏེ་ནེ་བསྐལ་པ་རྫོགས་ལྡན་ནི་དུས་ལ་ཏེ་ནེ་སྤྱན་རས་གཟིགས་འཕགས་པ་ཨ་ཝ་ལོ་ཀི་ཏེ་ཤྭ་ར་ཡ་འཕགས་པ་སྤྱན་རས་གཟིགས་ཀྱིས་ཏེ་ནེ་སྒྲོལ་མའི་སྔགས་རྒྱུད་ཙམ་གསུངས་ཏེ་ང་ལ་ང་ཏང་ཞུས་ཏེ་ནེ་སྒྲོལ་མའི་སྔགས་རྒྱུད་ཙོགས་པོ་ཏེ་ནེ་སྔགས་རྒྱུད་ཞུ་ན་ད་སྒྲོལ་མ་ཁོང་ངི་སྐོར་ལ་ཧ་ལ་ལེ་སྔགས་སི་རྒྱུད་ཙོགས་པོ་ཏེ་ནེ་འབུམ་ཕྲག་100་གསུངས་མོལ་ལ་མེད་ད། འབུམ་ཕྲག་100་ཞུ་ན་10 མི་ལི་ཡན་ཞུ་ན། ཏེ་ན་ནང་བཞིན་ཏེ་ནེ་ང་ཏང་གདུལ་བྱ་གུན་ནི་ང་ལ་ཏེ་སྟིང་ནེ་ཏེ་ནེ་ང་ཏང་གདུལ་བྱ་ཟེར་ན་ད་ཁོང་ནི་སི་ཊུ་ཌེནཊ་ཏེ་ནེ་ཁོང་ནི་གདུལ་བྱའི་དབང་གིས་འོ་ད་ཏེ་ཚང་མ་ལ་ཏེ་ནེ་རིམ་པས་ཏེ་ནེ་ང་ཏང་ཅི་སྐྱོད་ཀྱག་ཏེ་ནེ་དཔེར་ན་གདུལ་བྱ་འུན་ཏེ་ནེ་མ་མི་ང་ཏང་ཤེས་རབ་ཆེན་པོ་ཡོད་ན་ཏེ་བོ་ཏེ་ནེ་རྒྱས་པ། ཏེ་ནེ་ཤེས་རབ་འབྲིང་ཅིག་ཡོད་ན་ཏེ་བོ་ཏེ་ནེ་འབྲིང་ཅིག་ཧི་སབ་ཅིག། ཏེ་ནེ་མ་ཏེ་ནེ་ཙ་པིག་ལོ་མ་ན་རིག་ཙོགས་ཤིག་ཡོད་ན་ཧ་ལ་ཏེ་ང་ཏང་བསམ་བློ་བཏང་ཅེས་སི་ན་ཚད་མ་ཉུང་ངུན་མ་ནེ་མེད་ན་ཏེ་འུན་ལ་ཏེ་ནེ་ཉུང་ངུན་ཉུང་ངུན་ཏེ་ཟུག་བསྡུ་བ་མཛད་དེ་བསྡུས་ཏེ་ཏེ་ནེ་གང་ལ་གང་འདུལ་ཟེར་ནོག་ལེ། ཀ་ཟུག་ང་ཏང་ངི་གདུལ་བྱ་ཞིག་ཡོད་ཏེ་གདུལ་བྱ་བོ་དང་བསྟུན་ཏེ་གང་ལ་གང་འདུལ་ལེ་ཏེ་ནེ་ཚིར་ཚིར་ནང་བཞིན་ཆེན་མོ་ཏེ་ནེ་བར་མ་ཏེ་ནེ་ཆུང་ངུ་ནེ་ཏེ་ཟུག་པ་ཏེ་ནེ་བསྡུ་བ་མཛད་དེ་ཀུ་ལེ་ཀུ་ལེ་བསྡུ་བ་ཆུང་ཆུང་ཆུང་སྔན་མའི་སང་སྟིང་མ་ཆུང་བ་རིག་ཏེ་སང་སྟིང་མའི་སང་ཏེ་ཆུང་བ་ཅོས་ཏེ་ཏེ་ཟུག་པ་ཏེ་ནེ་ང་ཏང་བསྡུ་བ་མཛད་དེ་ཏེ་ཟུག་པ་ཡོད་ཀྱག་གསུང་ང་ནོག་ད་ཨ་ལ། ཏེ་ན་ནང་བཞིན་ཏེ་ནེ་བདག་ཅག་གི་སྟོན་པ་ཏེ་ནེ་ཐུབ་པའི་དབང་པོ་སངས་རྒྱས་ཤཱཀྱ་ཐུབ་པའི་ང་ཏང་གྲུ་འཛིན་རིའི་རྩེ་མོ་ཞུ་མེད་ད་ང་ཏང་པོ་ཏ་ལ་ཞུ་ནོག་པ་ལེ། པོ་ཏ་ལ་ཡི་གནས་མཆོག་ཟེར་ཏེ་ད་ཏེ་བོ་ཏེ་ནེ་གྲུ་འཛིན་རིའི་རྩེ་མོའང་ཞུ་ནོག། ཏེ་རུ་ཏེ་ནེ་ལྷ་ཀླུ་སོགས་མ་ཡང་གདུལ་བྱ་མང་པོ་ཞིག་ཡ་ཏེ་ནེ་ཐུགས་བསམ་མ་བོར་ར་མཛད་དེ་གསུང་ང་མཛད་ཀྱག། འོ་ད་ཏེ་ན་ཙོགས་ལ་ཏེ་ནེ་ང་ཏང་དག་ས་དག་སང་ཧ་ལ་ལེ་ཏེ་ནེ་བཀའ་བརྒྱུད་དང་བསྟན་འགྱུར་རི་ཁྲོད་ནེ་ཏེ་ནེ་རྗེ་བཙུན་སྒྲོལ་མའི་ཏེ་ནེ་རྒྱུད་དེ་སྒྲུབ་སྐོར་ཏེ་ནེ་མ་མང་པོ་ཞིག་བཞུགས་ཏེ་ཡོད་ཀྱག། ད་འི་ཀ་ཏེ་ནེ་ཏེ་འོ་མ་ནེ་རེ་རེ་ཅོས་ཏེ་ང་ཏང་ཞུ་མི་དགོས་ཤེས་ཅོས། འོ་ན་ཏེ་ནང་བཞིན་ཅིག་ཏེ་ནེ་རྗེ་བཙུན་འཕགས་མ་སྒྲོལ་མ་21་གི་ཏེ་ནེ་བསྟོད་པའི་འི་རྒྱུད་དེ་ཏེ་ནེ་ཁུངས་དང་ འགྲེལ་པ་མ་མང་པོ་ཞིག་ཡོད་ཀག། འོ་དེ་ན་ཙོགས་ལ་དེ་ནི་ང་ཏང་རྣལ་འབྱོར་བླ་ན་མེད་པའི་སྡེ་ཚན་ཞུས་ཏེ་དང་བྱ་རྒྱུད་སྤྱོད་རྒྱུད་རྣལ་འབྱོར་རྒྱུད་རྣལ་འབྱོར་བླ་ན་མེད་པའི་རྒྱུད་ཅེས་ཏེ་ད་ཚང་མའི་སང་རྒྱུད་སྡེ་དེ་ནི་མཐོ་ཤོས་པོ་ཧ་ལ་རེ། དེ་ནང་ནས་དེ་ནི་འཕགས་མ་སྒྲོལ་མ་དེ་ནི་ཀུ་རུ་ཀུ་ལེ་ཞུ་མཁན་ཅིག་ཡོད་ཀྱག། ད་ང་ཏང་དེ་ནི་ལྷ་མོ་ཀུ་རུ་ཀུ་ལེ་སུ་ཞུ་དེ་ནི་འཕགས་མ་རྗེ་བཙུན་འཕགས་མ་སྒྲོལ་མ་དེ་ནི་ཀུ་རུ་ཀུ་ལེ་རྟོགས་པ་ཞུས་ཏེ་རྗེ་བཙུན་འཕགས་མ་སྒྲོལ་མའི་དེ་ནི་ཡང་ང་ཏང་ཅི་ག་ཅིག་ཅིག་ཡིན་ནོག། ང་ཏང་རྣམ་པ་ཅིག་ཅིག་ཡིན་ནོག། དེ་ནི་དེ་བའི་ནང་ང་དེ་ནི་རྟོགས་བརྗོད་ཙོགས་པ་ད་ལེའུ་དེ་ནི་ལྔ་ཅན་ཅིག། འོ་དེ་ན་ཙོགས་ལ་དེ་ནི་སྒྲོལ་མ་21་གི་བསྟོད་པ་ཧ་ལ་ལེ་དེ་ནི་ཕན་ཡོན་དང་སྦྲགས་ཏེ་དེ་ནི་དེ་ཟུག་ག་ང་ཏང་ཡོད་ཀྱག་ཧ་ལ་ལེ། དེ་མ་ཚད་དེ་མ་དེ་ནི་རྗེ་བཙུན་འཕགས་མ་སྒྲོལ་མ་དེ་ནི་ཡང་དག་པར་རྫོགས་པའི་སངས་རྒྱས་ཀྱི་བསྟོད་པ་རྫོགས་སོ་མོལ་ལེན་ཡོད་དེ་ནོག། འོ་ད་འོ་དོ་ཅི་གསུང་ང་མཛད་དེ་ཡོད་ཀྱག་ཟེར་མཁན་དང་དེ་ན་ནང་བཞིན་དེ་ནི་བསྟོད་པའི་རྒྱུད་འོ་དེ་རྒྱུད་དེ་ནང་དེ་རྒྱུད་དེ་བསྟོད་པའི་ནང་དེ་ནི་སྟོན་པ་ཤཱཀྱ་ཐུབ་པའི་གསུང་ང་མཛད་མཁན་དང་འོ་ད་དེ་ནི་པཎ་ཆེན་ཉི་མ་སྦས་པའི་གསུང་དང་དེ་ནི་ལྷ་མོ་སྒྲོལ་མ་21་གི་བསྟོད་པ་དེ་ནི་རྣམ་དག་གཙུག་གི་ནོར་བུ་ཞུ་མཁན་དང་དེ་ནི་སྒྲོལ་མ་མངོན་པར་འབྱུང་བའི་ལེའུ་དེ་ནི་72 72་ཧ་ལ་ལེ། ཀའོ་དེ་ནི་རྣལ་འབྱོར་བླ་མེད་དེ་རྒྱུད་དེ་ནང་ང་དེ་ནི་འོ་དེ་ང་ཏང་ལྷའི་རྣམ་གྲངས་ཚང་མ་དེ་ནི་སྟན་ན་མཛད་དེ་ལེའུ་དེའོ་13་ཡོད་ཀྱག། དེ་ན་ནང་བཞིན་གྱི་ང་ཏང་དེ་ནི་སྟོན་པ་བཅོམ་ལྡན་འདས་ཤཱཀྱ་ཐུབ་པའི་གསུང་དང་དེ་ནི་མཐུན་པ་དེ་ནི་བསྟོད་པའི་རྒྱུད་ཧ་ལ་ང་ཏང་དེ་ནི་སྟོན་པ་ཤཱཀྱ་སེང་གེ་ཀ་ཏང་དག་ས་སྟོན་པ་སངས་རྒྱས་ཤཱཀྱ་ཐུབ་པའི་དེ་ནི་གསུང་དེ་ནི་སྒྲོལ་མ་མངོན་པར་འབྱུང་བའི་རྒྱུད་ཞུ་མཁན། འོ་ད་དེ་ན་ནང་བཞིན་དེ་ནི་ང་ཏང་རྗེ་ཏཱ་ར་ནཱ་ཐའི་གསུང་དེ་ནི་སྒྲོལ་མའི་འགྲེལ་པ་དེ་ནི་ཡང་དག་པར་རྫོགས་པའི་སངས་རྒྱས་རྣམ་པར་སྣང་མཛད་ཀྱི་གསུང་ཞུ་ཡིན་ཅིག་ནང་། འོ་དེ་ན་ཙོགས་ལ་དེ་ནི་སྒྲོལ་མའི་རྒྱུད་དེ་ནི་རྒྱལ་པོ་རྟོག་པ་700་པ་ཞུ་མཁན་དང་འོ་ད་དེ་ཙོགས་ལ་དེ་ནི་ཡང་དེ་ན་ནང་བཞིན་དེ་ནི་བསྟོད་པའི་རྒྱུད་འདི་དེ་ནི་སངས་རྒྱས་རྣམ་པར་སྣང་མཛད་ཀྱིས་གསུངས་པ་ཞུ་མཁན་པོ་ང་ལ་ད་སངས་རྒྱས་རྣམ་པར་སྣང་མཛད་ཀྱིས་གསུངས་པ་རྫོགས་སོ་ཞུ་མཁན་ཅིག་དག་ས་ང་ཏང་སྟིང་ནེ་ཡོང་ཅེ་ནོག། སྒྲོལ་མའི་དེ་ཅིག་གི་མདུན་མཇུག་ག་ལེ། འོ་ད་དེ་ན་ནང་བཞིན་དེ་ནི་སྟོན་པ་ཤཱཀྱ་ཐུབ་པ་ཡིན་འགྲོ། དེ་ནི་འཕགས་པ་སྤྱན་རས་གཟིགས་ཡིན་འགྲོ། ཡ་དེ་ནི་ང་ཏང་དེ་ན་ནང་བཞིན་སངས་རྒྱས་རྣམ་པར་སྣང་མཛད་བཞུགས་ཏེ་ཡིན་འགྲོ། ད་དེ་ནི་ཀ་ཟུག་ཞིག་ཡིན་ནང་ཧ་ལ་དེ་ནི་དོན་དུ་དེ་ནི་དུས་གསུམ་གྱི་སངས་རྒྱས་ཐམས་ཅད་ཀྱི་གསུང་ཟེར་ཏེ་ད་སངས་རྒྱས་ཤཱཀྱ་ཐུབ་པ་དེ་ནི་འཕགས་པ་སྤྱན་རས་གཟིགས་ཧ་ལ་ལེ། དེ་ན་ནང་བཞིན་དེ་ནི་སངས་རྒྱས་རྣམ་པར་སྣང་མཛད། འོ་དེ་ཚང་མ་དེ་ནི་ཅི་ནོག་ཏོ། དེ་ཁོང་ཚ་གི་དེ་ནི་རྗེ་བཙུན་སྒྲོལ་མའི་དེ་ནི་བསྟོད་པ་དང་དེ་མ་ཚད་པའི་དེ་ནི་ང་ཏང་དུས་གསུམ་སངས་རྒྱས་ཐམས་ཅད་ཀྱི་གསུང་ཧ་ལ་ལེ། དེ་ནི་སྒྲོལ་མ་ལ་སྣ་ཚོགས་འབྱུང་བ་ཟེར་མཁན་པོ་དེ་བོ་ཀ་ནེ་ཡོད་ཀྱག་ཟེར་ན་དེ་ནི་ང་ཏང་དག་ས་འཇམ་དཔལ་མོལ་ཏེ་འཇམ་དཔལ་ཞུ་ན་སུ་ཡ་ཞུ་ནོག་ཟེར་ན་དག་ས་ང་ཏང་རྗེ་བཙུན་འཇམ་པའི་དབྱངས་ཞུ་ནོག་ཧ་ལ། འཇམ་དཔལ་མོལ་ཏེ་ཧ་ལ། དེ་ནི་ཡུམ་འདི་ནི་དེ་ནི་དུས་གསུམ་ང་ཏང་ཡུམ་ཟེར་ན་སུ་ཡ་རྗེ་བཙུན་སྒྲོལ་མ་ཞུས་ཏེ་ནོག། ཡུམ་འདི་ནི་དེ་ནི་དུས་གསུམ་གྱི་སངས་རྒྱས་ཐམས་ཅད་ཀྱི་ཡུམ་མོ་མོལ་ཏེ་ཡོད་དེ་ནོག། བདེན་པའི་ལེ་ད་རྗེ་བཙུན་འཕགས་མ་སྒྲོལ་མ་འོ་ད་འདས་མ་འོངས་ད་ལྟའི་དེ་ནི་དུས་གསུམ་མའི་སངས་རྒྱས་ཐམས་ཅད་ཀྱི་ཡུམ་མོ། འཇམ་དཔལ་ཧ་ལ་ལེ། དེའི་ཕྱིར་དེ་ནི་དུས་གསུམ་གྱི་སངས་རྒྱས་ཐམས་ཅད་ཀྱི་བསྟོད་པ་དེ་ནི་འཇམ་དཔལ་ཁྱོད་ཀྱི་ཡིད་ལ་གྱིས་ཤིག་གསུངས་ཏེ་ད་དེ་ནི་སངས་རྒྱས་ཤཱཀྱ་ཐུབ་པའི་གསུང་ང་མཛད་མཁན་དང་དེ་ན་ནང་བཞིན་དེ་ནི་ཡང་ང་ཏང་རྒྱུད་དེ་ནི་རྒྱུད་དེ་ན་དེ་ནི་ཅི་ཡོད་ཀྱག་ཟེར་ན་དཔེར་ན་དག་ས་འཇམ་དཔལ་སྒྱུ་འཕྲུལ་དྲ་བ་ཞུ་མཁན་པའི་ནང་དེ་ནི་འདས་པའི་སངས་རྒྱས་རྣམས་ཀྱི་གསུང་མོལ་ཏེ་ཧ་ལ་ལེ། མ་འོངས་རྣམས་ཀྱང་གསུང་འགྱུར་བ། ད་ལྟར་འབྱུང་བའི་རྫོགས་སངས་རྒྱས། ཡང་དང་ཡང་དུ་གསུངས་པར་གང་མོལ་ཏེ་དེ་དག་ས་ང་ཏང་སྒྲོལ་མའི་ཅིག་ཡིན་ན་མེད་ད་ལེ། འོ་ད་ཅི་ནང་མེད་ན་དེ་ནི་འདས་དེ་ནི་ང་ཏང་ཕེབས་ཚར་མཁན་ནི་སངས་རྒྱས་རྣམས་ཀྱི་གསུང་། དེ་ནི་སྐྱོད་ཅེས་ཅན་ནི་སངས་རྒྱས་རྣམས་ཀྱི་ད་རུང་གསུང་ང་མཛད་ཅེས་ནོག། དེ་ནི་དག་ས་ད་ལྟར་འབྱུང་བ་དག་ས་ང་ཏང་དག་ས་ཡོད་མཁན་ནི་རྫོགས་པའི་སངས་རྒྱས་རྣམས་ཀྱི་དེ་ནི་ཡང་དང་ཡང་དུ་དེ་ནི་རྗེ་བཙུན་འཕགས་མ་སྒྲོལ་མའི་གསུང་ཞུས་ཏེ་དེ་ནི་བདེན་པ་ད་སྒྲོལ་མ་21་གི་བསྟོད་པ་དེ་ཙམ་དེ་ནི་སངས་རྒྱས་ཐམས་ཅད་ཀྱི་དེ་ནི་ཡུམ་ཡིན། སངས་རྒྱས་ཐམས་ཅད་ཀྱི་དེ་ནི་ཡུམ་གྱི་གསུང་མོལ་ཏེ་ད་དེ་ཟུག་ག་ཡོད་དེ་ནོག་ཧ་ལ། ད་ཅི་ནང་མེད་ན་དེ་ནི་ང་ཏང་དག་ས་དེ་ནི་ད་འི་སྟིང་ནེ་དེ་ནི་ང་ཏང་དག་ས་དེ་ནི་གཞུང་ངི་ད་ང་ཏང་རྗེ་བཙུན་སྒྲོལ་མའི་དེ་ནི་གཞུང་ངི་ངོ་སོགས་པོ་བཤད་ན་དེ་ནི་ང་ཏང་གོ་མ་གོ་མ་དེ་ནི་ང་ཏང་དགེ་བ་ཀླད་ཀྱི་དོན་ཞུ་མཁན་དང་དེ་ནི་བར་དེ་ནི་དེ་བར་ལ་དེ་ནི་དགེ་བ་གཞུང་གི་དོན་ཞུ་མཁན་དང་དེ་ནི་ཐ་མ་དེ་ནི་དགེ་བ་མཇུག་གི་དོན་ཟེར་ཏེ་ང་ཏང་དེ་ཟུག་ག་གསུང་ཅེས་ཡོད་ཀྱག། དེ་ནི་དང་པོ་བོ་ཅི་ཡིན་ཀྱག་ཟེར་ན་ཐོག་མར་ང་ཏང་དགེ་བ་ཀླད་ཀྱི་དོན་ཞུ་མཁན་དང་དེ་བའི་ནང་ང་དེ་ནི་མཚན་ལ་དེ་ནི་ཅི་ཡོད་ཀྱག་ཟེར་ན་ རྒྱ་སྐད་དང་བོད་སྐད་དེ་ན་ཡོད་ཀྱག་ཧ་ལ་ལེ། དཔེར་ན་རྒྱ་གར་སྐད་ཞུས་ཏེ་རྒྱ་གར་རི་སྐད་ལེགས་སྦྱར་རི་སྐད་ལ་ཞུ་བ་ནོག། ཏེ་ནེ་བོད་སྐད་དག་ས་ང་ཏང་བོ་ཊི་སྐད་དེ་ན་ཡོད་ཀྱག། ཏེ་ནེ་སྐད་གཉིས་ཤན་སྦྱར་ཟེར་ཏེ་ཏེ་ནེ་གཉིས་ཀ་མཉམ་དུ་རྒྱ་སྐད་དང་བོད་སྐད་གཉིས་ཀ་ཏེ་ཟུག་ག་མཉམ་དུ་ཡོད་ཁན། ཏེ་ནེ་ཏེ་ན་ཙོགས་ལ་ད་རྗེ་བཙུན་འོ་ཏེ་རྒྱ་སྐད་དང་བོད་སྐད་དེ་ན་ཏེ་ནེ་མཚན་ཡོད་དེ་ནོག། ཏེ་མཚན་ཚང་མ་བཏགས་དགོས་ཤེས་སི་རྒྱུ་མཚན་དང་ཏེ་ནེ་ཏེ་དོན་ཙོགས་པོ་བཤད་ཅེས་ལ་ཏེ་ནེ་ལྔ་ཡོད་ཀྱག་ཞུ་ནོག། འོ་ད་དང་པོ་ང་ཏང་ཅི་ཡོད་ཀྱག་ཟེར་ན་འོ་ད་རྒྱ་སྐད་དུ་ཟེར་ན་རྒྱ་གར་སྐད་དེ་ན་ཏེ་ནེ་ཅི་ཡོད་ཀྱག་ཟེར་ན། ན་མ་ཏེ་ནེ་ཏཱ་ར། ཏེ་ནེ་ང་ཏང་ཅི་ཞུས་ཏེ་ཡོད་ཀྱག་ཟེར་ན་ན་མ་ཞུ་ཁན་ཅིག་ཡོད་ཀྱག། ད་རྒྱ་སྐད་སཾསྐྲྀཏ་ཏེ་ནེ་ཨ་ནོག་ཧེ་ལེ། ད་གོ་མ་ང་ཏང་རྒྱ་གར་སྐད་དུ་ཞུ་ཡོང་མེད་ར། རྒྱ་གར་སྐད་དུ་ཏེ་ནེ་ན་མ་ཏཱ་ར་ཞུས་ཏེ། ཏེ་ནེ་ཏེ་ཀ་ནེ་ཅིག་ཞུ་ན། ཏེ་ནེ་ང་ཏང་ཨེག་ཞུ་ནོག་པ་ལེ། ཨེག་ཏེ་ནེ་བི་ཤཱན་ཏི་ཟེར་བི་ཤཱན་ཏི་ཧ་ལ་ལེ། ང་ཏང་ཨེག་ཏེ་ནེ་ང་ཏང་ཅི་ཞུ་ནོག་ཟེར་ན་ཝིནಚ་ཧ་ལ་ཝིནಚ་ཏི་ཞུས་ཏེ་ཨེག་ཝིནಚ་ཏི་ཧ་ལ། ཏེ་ནེ་ང་ཏང་ཏེ་ནེ་སྟུ་ཏི་ཧ་ལ་ལེ། ང་ཏང་སྟོ་ཏྲ་ཞུ་ཏེ་ད་སྟོ་ཏྲ་བོ་ཙ་པིག་ཞིག་ཅིག་ད་སྟུ་ཏི་ཧ་ལ་སྟུ་ཏི། ཏེ་ནེ་གུན། ཏེ་ནེ་ང་ཏང་ཅི་ཟེར་ན་ཧིད། ཏེ་ནེ་ས་ཀ་ཟེར་ཏེ། ཏེ་ཡོད་དེ་ནོག་ཧ་ལ། ཏེའོ་ཏེ་ནེ་ང་ཏང་གཉིས་པ་བོད་སྐད་དེ་ན་ཏེ་བསྒྱུར་ན་ཏེ་ནེ་ང་ཏང་ཅི་ཟེར་ད་ན་མ་ཏཱ་ར་ཧ་ལ་ལེ། ན་མ་ཏཱ་ར་ཨེག་ཏེ་ནེ་ང་ཏང་ཅི་ཞུ་ནོག་ཟེར་ན་ཏེ་ནེ་ཝིན་ཤ་ཧ་ལ་བི་ཤཱན་ཏི་སྐྱོད་ད་ལེ། ཏེ་ནེ་སྟོ་ཏྲ་ཡ་སྟུ་ཏི། ཏེ་ནེ་གུ་ན་ཧི་ཏ། ཏེ་ནེ་ས་ཀ་ཟེར་ཏེ་ཏེ་ཟུག་ཡོད་དེ་ནོག། ད་ཏེའོ་ཏེ་ནེ་བོད་སྐད་དེ་ན་བསྒྱུར་ན་ཏེ་ནེ་སྒྲོལ་མ་ཕྱག་འཚལ་21གི་བསྟོད་པ་ཕན་ཡོན་དང་བཅས་པ་མོལ་ཏེ་ནོག་ཧ་ལ་ལེ། འོ་ད་ཏེའོ་ཏེ་ནེ་ང་ཏང་གསུམ་པ་བོ་ཏེ་ནེ་ཏེའོ་ཅི་ནོག་ཟེར་ན་ད་སྐད་གཉིས་སི་ཐོག་ནེ་ཧ་ལ། ད་རེས་ང་ཏང་རྒྱ་གར་སྐད་དུ་ན་མ་ཏཱ་ར་ཨེ་ཀ་ཝིནಚ་ཏི་སྟུ་ཏྲི་ཏྲ་གུ་ན་ཧི་ཏ་ས་ཀ་ཞུ་ཁན་བོ་ལེགས་སྦྱར་རི་སྐད་སོང་རྒྱ་གར་རི་སྐད་སོང་། ཏེ་ནེ་གཉིས་པ་བོད་སྐད་དུ་ན་སྒྲོལ་མ་21གི་བསྟོད་པ་ཕན་ཡོན་དང་བཅས་པ་ཞུ་ཁན་བོ་ཏེ་ནེ་ང་ཏང་བོད་སྐད་བསྒྱུར། ད་གསུམ་པ་བོ་ཅི་ཡོད་ཞུ་ན་ད་རེས་ང་ལ་མེད་ད་ལེ། ཏེ་ནེ་གསུམ་པ་བོ་ཏེ་ནེ་སྐད་གཉིས་ཤན་སྦྱར་ཞུས་ཏེ། ཏེ་ནེ་རྒྱ་གར་རི་སྐད་དང་བོད་དི་སྐད་ལེགས་སྦྱར་རི་སྐད་དང་བོད་དི་སྐད་གཉིས་ཀ་མཉམ་དུ་ཏེ་ནེ་འབྲེལ་ཏེ་ཧ་ལ་ལེ། ད་ཏེའོ་ཏེ་ནེ་ང་ཏང་ཅི་ཞུ་ནོག་ཟེར་ན་ཀ་ཏོ་འོ་ད་ཏེའོ་ཏེ་ནེ་རང་བཞིན་ད་ང་ཏང་རང་བཞིན་ཞུ་ཁན་བོ་ད་ཅི་ཞུ་ནོག་ཟེར་ན་ལེགས་སྦྱར་བོ་ཅི་ཨིན་ཀྱག་ཟེར་ན་རང་བཞིན་ཀ་བ་ང་ཏང་པྲ་ཀྲི་ཏི་ཞུ་ཅེས་མེད་ན་པྲ་ཀྲི་ཏི། པྲ་ཀྲི་ཏི་ཡང་ཞུ་ནོག། པྲ་ཀྲི་ཏི་ཡང་ཞུ་ནོག་ལ། པྲ་ཀྲི་ཏི་ཞུ་ཁན་བོ་རང་བཞིན་ཞུ་ནོག། རང་བཞིན་གྱི་སྐད་ཧ་ལ། ཏེའོ་ཏེ་ནེ་ཟུར་ཆགས་ཏེ་ཏེ་ནེ་ང་ཏང་ཤ་ཟ་ཤ་ཟ་ཞུས་ཏེ་ཧ་ལ་ཤ་ཟ་ཁན། ཏེ་ཤ་ཟ་ཏེ་སྐད་རིགས་ཆེན་པོ་བཞིའི་ནང་ནེ་གཙོ་བོ། ད་སྐད་རིགས་ཆེན་པོ་བཞི་ཡོད་ཀྱག། འོ་ད་ཏེ་ནང་ནེ་གཙོ་བོ་ཏེ་ནེ་སཾ་སྐྲྀ་ཏ། སཾ་སྐྲྀ་ཏ་ཞུ་ན་ཀ་ཏོ་ང་ཏང་སཾསྐྲྀཏ་ལ་ཞུ་ནོག། སཾ་སྐྲྀ་ཏ་ཏེ་ནེ་ལྷའི་སྐད། འོ་སཾ་སྐྲྀ་ཏ་འོ་ཏེ་ནེ་ང་ཏང་ཨི་ཟུག་ཞུ་ཅེས་པོ་ཅི་ནོག་ཟེར་ན་འོ་ད་ལྷའི་སྐད་ཨིན་ཞུ་ནོག། འོ་ད་ལྷའི་སྐད་ཨིན་དགོས་ཤེས་སི་དགོས་པ་རྒྱུ་མཚན་པོ་ཅི་ཨིན་ཀྱག་ཟེར་ན་འོ་ཏེ་བོ་ང་ཏང་ཟེར་ནོག། ཏེ་ནེ་པྲ་ཀྲི་ཏི་བྷ་ཤ་ཞུ་སྟེ་ཡ་པྲ་ཀྲི་ཏི་བྷ་ཤ་ཧ་ལ་ལེ། མ་ནེ་ཁོ་རང་རང་བཞིན་གྱིས་ཁོ་རང་བིང་ཡོང་ཁན་ནི་སྤེ་ར་ནོག། དཔེར་ན་ང་ཏང་ལྟོས་ཟེར་ནོག་ལེ། ང་ཏང་ད་ཏེ་བོ་ང་ཏང་ཟེར་ན་ནེ་ཅར་ཞུ་བ་ཙོགས་ལ་ནེ་ཅུ་རལ། ནེ་ཅར་ཟེར་ལ། ང་ཏང་འོ་ད་འོ་ཏེ་ཡང་ནེ་དག་ས་ང་ཏང་སཾསྐྲྀཏ་པོ་ཁོ་རང་གོ་མ་གོ་མ་ལེགས་སྦྱར་རི་སྐད་པོ་ཁོ་གོ་མ་པྲ་ཀྲི་ཏི་ཟེར་ཁན་ནི་ང་ཏང་སྐད་ཅིག་ཡོད་ཀྱག། འོ་ཏེ་པྲ་ཀྲི་ཏི་ཟེར་ཁན་ནི་སྐད་དེ་ཀ་ནེ་ཏེ་ནེ་ང་ཏང་ལེགས་སྦྱར་རི་སྐད་པོ་ཏེ་ནེ་ལེགས་སྦྱར་རི་སྐད་པོ་ཡོངས་ཀྱག་ཞུ་ནོག། ད་ཏེའོ་ཙོགས་ལ་ང་ཏང་སྐད་ལ་ཏེ་ནེ་བདེན་པ་མ་མང་པོ་ཞིག་ཡོང་ཅེན་ཀའོ་ཏེ་ནེ་ང་ཏང་པྲ་ཀྲི་ཏི་ཞུ་ཁན་ཏེ་རང་བཞིན་ཏེ་ནེ་ལེགས་སྦྱར་རི་སྐད་དང་མཐུན་ཁན་ཏེ་ནེ་སྐད་མ་མང་པོ་ཞིག་ཡོད་ཀྱག། འོ་ད་ཏེ་ནང་ནའང་དག་ས་ང་ཏང་གཙོ་བོ་ཏེ་ནེ་ཨི་དག་ས་སཾ་སྐྲྀ་ཏའི་སྐད་པོ་སཾསྐྲྀ་ཏའི་སྐད་པོ་ཏེ་ནེ་ལྷའི་སྐད་ཨིན་ཞུ་ཁན་བོ་འོ་ཏེ་བོ་ཞུ་ནོག་ལེ། པྲ་ཀྲི་ཏི་བྷ་ཤ་ཞུས་ཏེ། འོ་ཏེའོ་ནང་དག་ས་ང་ཏང་ཕྱག་དཔེ་ཚང་མའི་གོ་བ་ཏེ་ནེ་ཅི་ཡོད་ཀྱག་ཟེར་ན་འོ་ད་ང་ཏང་སངས་རྒྱས་བཅོམ་ལྡན་འདས་སི་གསུང་པོ་རྒྱ་གར་ནེ་ཕེབས་ཁན་སྐྱོད་པ་སང་རྒྱ་གར་ནེ་བོད་ལ་ཕེབས་ཁན་སྐྱོད་པ་སང་འོ་ད་རྒྱ་གར་རི་ནང་ཏེ་ནེ་སྐད་རིགས་མི་ཟ་བ་ཤ་ཟའི་སྐད་ཏེ་སྐད་རིགས་ཆེན་པོ་བཞི་ཟེར་ཏེ་མ་ནེ་སྐད་ཏེ་ནེ་མ་ནེ་ཁོ་རང་བཞི་ཡོད་ཀྱག། ཏེ་ཡང་ནེ་སྐད་བཞི་ཡང་ནེ་གཙོ་བོ་ཏེ་ནེ་སཾ་སྐྲྀ་ཏའི་སྐད་ཨིན་ཀྱག། སཾསྐྲྀ་ཏའི་སྐད་ཨིན་ཀྱག། འོ་ཏེ་སཾསྐྲྀ་ཏའི་སྐད་པོ་ཚང་མ་ཕྱིས་སུ་ཏེ་ནེ་ང་ཏང་བོད་ཀྱི་ལོ་ཙཱ་བ་གུན་ཏེ་ནེ་རྒྱ་གར་ལ་ཕེབས་ཀྱག། སཾསྐྲྀཏ་སྦྱང་ང་མཛད་ཀྱག། ཧ་ལ་སཾསྐྲྀཏ་སྦྱང་ང་མཛད་དེ་ཏེ་ནེ་ ཏེ་ནེ་བོད་ལ་སྐྱོད་དེ་ཏེ་ཚང་མ་ཏེ་ནེ་ང་ཏང་བོད་སྐད་དེ་ན་སྒྲ་བསྒྱུར་ར་མཛད་ཀྱག། ཊྲན་སི་ལེ་ཤན་མཛད་ཀྱག། སྐྱོད་པ་སང་འོ་ད་ཧ་ལས་ཤེས་སེ་ང་ཏང་ད་ཏེ་ནེ་སཾསྐྲྀཏ་ལྷའི་སྐད་ཞུ་ཁན་བོ་འོ་ད་འོ་ཟུག་ཞིག་ཡ་ཐེ་ཡ་ནོག་ཧ་ལ་ལེ། འོ་ཏེ་བོའི་བཞག་སྟེ་ཏེ་ནེ་ང་ཏང་ད་འོ་ཏེ་སཾསྐྲྀ་ཏའི་སྐད་པོ་ཏེ་ནེ་ང་ཏང་མ་ང་ཏང་བརྗོད་ཅེས་སི་ཕི་ཡ། ཏེ་ནེ་ཏེ་བོ་མ་བདེ་པོ་དང་ཉམ་པོ་ང་ཏང་མ་ནེ་ལ་མོ་དང་ཉམ་པོ་ཏེ་བོ་ཧ་གོ་ཅེས། ཏེ་བོ་ཚིག་ནང་བཞིན་གྱི་ང་ཏང་གསུང་ཅེས་སི་ཕི་ཡ་ཏེ་ནེ་ཏེ་བོ་ཚང་མ་ཏེ་ནེ་ང་ཏང་ཧ་གོ་ཅེས་སི་ཕི་ཡ་ཏེ་ནེ་བོད་སྐད་དེ་ན་ཅི་གསུང་ང་མཛད་དེ་ཀྱག་ཟེར་ན་འོ་ད་ད་རེས་ངས་ཞུ་བ་ཙོགས་ལ་ན་མ་ཟེར་ན་ཀ་ཏོ་ཕྱག་འཚལ་ཞུ་བ་ནོག། ན་མ་ཧ་ལ་ཡ་ན་མོ་ན་མ་ཧ་ཞུ་བ་མི་རུ་བ་ལེ། འོ་ཏེ་ན་མོ་ཕྱག་འཚལ། འོ་ད་ཕྱག་འཚལ་ལོ་མོལ་ཏེ་ནོག། ཏེ་ནེ་ཏཱ་ར་ཟེར་ན་སྒྲོལ་མ་ཞུ་བ་ནོག་ཧ་ལ། ད་ཨི་ཀ་སྒྲོལ་མ་ཅི་ཕི་ཡ་ཏཱ་ར་ཞུ་ཁན་བོ་ཅི་ཕི་ཡ་ཡོངས་ཏེ་ནོག། སྒྲོལ་མ་ཅི་ཕི་ཡ་ཞུས་ཏེ་ནོག་ཟེར་ཁན་བོ་ད་ང་ཏང་ཡོག་ག་ཡང་ཡོང་ཅེས་ནོག་ཏོ་བདེ་མོ་མཛད་དེ་དག་ས་ཁ་ཐུག་ཁ་ཐུག་ག་གྱུར་ཡིན་ཁེ་ན་ལ་ཏཱ་ར་ཟེར་ན་སྒྲོལ་མ་ཞུ་བ་ནོག་ཧ་ལ། ད་ང་ཏང་ཟེར་ན་ཨེཀ་ཧ་ལ་ལེ། ཨེཀ་བིན་ཤྟི་ཧ་ལ། ཨེཀ་བིན་ཤྟི་ཟེར་ན་ཅི་ཟེར་ནོག། ཨེཀ་བིན་ཤྟི་ཟེར་ན་21་ག་ཞུ་བ་ནོག། ད་ཅི་གེ་ན་དག་ས་ང་ཏང་སཾསྐྲྀཏ་ཟེར་ན་20་ཨིང་ལིཤ་ན་21་ཟེར་ཅེས་མེད་ན་ཏེ་ན་ཙོགས་ལ་ཏེ་ནེ་ང་ཏང་21་པ་ཅིག་ཟེར་ན་ཨེཀ་བིན་ཤྟི་བིན་ཤ་ཧ་ལ་ལེ། ཏེ་ནེ་ང་ཏང་བིན་ཤྟི་འོ་ད་ཏེ་སྟིང་ནེ་ང་ཏང་འོ་ལེ་ཅི་ཞུ་ཀྱག་ཨེཀ་བིན་ཤྟི་ཏེ་ནེ་ང་ཏང་བིན་ཤྟི་ཟེར་ན་21། ད་ཏེ་ནེ་ང་ཏང་ཏེའི་སྟིང་པོ་ནེ་ཅི་འདུག་ཟེར་ན་ཀ་ཏོ་སྟུ་ཏི་ཧ་ལ། ཏེ་ནེ་སྟུ་ཏི་ཡ་ང་ཏང་ཏེ་བ་སྟོ་ཏྲ་ཙོགས་ཤིག་སྟོ་ཏྲ་ཞུ་རུག་པ། ཨི་ཟུག་ཀ་ཏོ་སྟུ་ཏི་ཧ་ལ། སྟུ་ཏི་ཟེར་ཅེས་སི་དོན་དག་པོ་ང་ཏང་ཨིན་ན་ཅི་ཞུ་གི་ཀྱག་ཟེར་ན་བསྟོད་པ་ཞུ་གི་ཀྱག། བསྟོད་པ་ཟེར་ན་ཏ་རིཕ་ཀ་ན་པྲེ་ཟ་ཞུས་ཏེ་ཧ་ལ་ལེ། ཏེ་ནེ་དག་ས་ང་ཏང་བསྟོད་པ་སོང་ང། ཏེ་ནེ་ཏེའི་སྟིང་ནེ་ད་ང་ཏང་གུན་ཧ་ལ། ཨི་ཟུག་གུན་ན་ཞུ་རུག་པ། གུན་མེན་ཀྱག། ཨི་ཟུག་གུན་ཞུ་ནོག། ན་འོ་གོ་ལོག་ཅིག་ཡོད་ཀྱག། ཏེ་བོའི་ང་ཏང་ཏ་ཁྲ་ཏྲ་ཏྲ་ཧ་ན་རང་ཟེར་ཁན་ཙོགས་ཤིག་ན་ན་ཁོ་རང་ཏ་ཁྲ་ཏྲ་ན་ཧ་ལ་ན་ཟེར་ཏེ་ཏེ་ནེ་ང་ཏང་ལྕེ་དང་ཏེ་བོ་ཟུག་ཤིག་པིན་གུན་ཟེར་ནོག། ང་ཏང་ལེ་གུན། ཨི་ཟུག་ང་ཏང་གུན་ཨིས་མེ་ཀྱ་གུན་ཧེ་ཟེར་མེད་ད་དག་ས་ལེ། གུན་ཟེར་ན་ཅི་ཟེར་ནོག་ཟེར་ན་གུན་ཟེར་ཁན་ནི་དོན་དག་པོ་ཁོ་ཡོན་ཏན་ལ་ཟེར་ཀྱག་ལེ། ཁ་ཆོ་ན་གུན་མ་ནེ་ཡོན་ཏན་ལ་ཞུ་ནོག། ཁ་ཆོ་ན་གུན་ཧ་ལ། ཏེ་ན་ཙོགས་ལ་ང་ཏང་ཧི་ཏེ་ཧ་ལ་གུན་ད་ཨི་ཀ་འདུག་ལེ་གུན་ཧི་ཏེ། ད་ཧི་ཏེ་ཧི་ཏེ་ཨིན་ན་ང་ཏང་ཞུ་ཅེས་ཧི་ཏེ་ཞུ་ཅེས་སི་དོན་དག་པོ་ང་ཏང་བདེན་པ་རང་ནོག། ད་ཧི་ཏེ་ཟེར་ན་ང་ཏང་ཕན་ཅི་ཡ་ཡོན་ད་ས་གུན་ཟེར་ན་ཡོན་ཏན་ལ་སོང་ང་། ཧི་ཏེ་མ་ནེ་ཕན་ཐོགས་པ་ཞུ་ནོག་ལེ། ཉིས་ཀ་ཏེ་ནེ་གུན་ནང་ཧི་ཏེ་ཉིས་ཀ་ཉམ་པོ་རག་ག་ཅིག་ནང་ཕན་ཡོན་གྱུར་ར་ནོག་ཧ་ལ་ལེ། ཡ་ནི་ཕན་ཡོན་ཟེར་འོ་ད་གུན་ཟེར་ཁན་པོ་ཡོན་ཏན་ཨིན་ནོག། ཏེ་ནེ་ཧི་ཏེ་པོ་ཏེ་ནེ་ང་ཏང་ཕན་པ་ཨིན་ནོག། ཉིས་ཀ་རིགས་པ་ཕན་ཡོན་གྱུར་ར་ལེ། ཕན་ཅེས་སི་ཏེ་ནེ་ཡོན་ཏན་ཧ་ལ་ཏེ་ཕན་པ་དང་ཏེ་ཡོན་ཏན་ཉིས་ཀ་ཏེ་ནེ་ང་ཏང་ཅི་ཞུ་ཀྱག་ཟེར་ན་འོ་ད་སཾསྐྲྀཏ་ཏེ་ན་གུན་ཧི་ཏེ་ཞུ་ནོག་ཧ་ལ་ལེ། ཏེ་ནེ་ང་ཏང་ས་ཀ་ཞེས་བྱ་བ་ཧ་ལ་ཞེས་བཅས་པ་བཅས་པ་ཞུ་ཁན་ནི་དོན་དག་ནོག་ཧ་ལ། སྐྱོད་ཅེས་ད་ཨི་བོའི་དོན་དག་པོ་ང་ཏང་རོབ་བསྡུས་བཏང་ན་ཏེ་ནེ་ང་ཏང་ཅི་ཟེར་ཟེར་ན་ཕྱག་འཚལ་སྒྲོལ་མ་21། ཧ་ལ་21་གི་བསྟོད་པ། ཏེ་ནེ་ཕན་ཡོན་དང་བཅས་པ་ཞུས་ཏེ་ནོག་ཧ་ལ་ལེ། དཔེར་ན་ང་ཏང་ཏེ་བ་སཾསྐྲྀཏ་ཞུ་ན་ན་མ་ཏཱ་ར་ཨེ་ཀ་བིན་ཤྟི་སྐྱོད་ཙ་ལེ་སྟོ་ཏྲ་ཡ་སྟུ་ཏི་གུན་ཧི་ཏ་ས་ཀ་ཞུས་ཏེ་ཧ་ལ་ལེ། འོ་ད་འོ་ཏེ་མཁྱེན་དགོས་ཤེས་མ་ཁག་ཅན་ཡོད་ཀྱག་ལེ། འོ་ད་ཨི་བོ་ནོག་ཏེ་ནེ་ང་ཏང་ཅི་ནོག་ཟེར་ན་དང་པོ་ཏེ་ནེ་ང་ཏང་རྒྱ་གར་སྐད། གཉིས་པ་བོད་སྐད། ཏེ་ནེ་གསུམ་པ་ཤན་སྦྱར། རྒྱ་གར་སྐད་དང་བོད་སྐད་གཉིས་ཀ་འདྲེས་ཏེ་ཏེ་ནེ་ཨི་བོ་ཙ་པིག་ཞིག་ཅི་ག་ཅོས་ཏེ་ནོག། འོ་ད་ཏེའི་སྟིང་ནེ་ཏེ་ནེ་ད་ང་ཏང་བཞི་པ་ཙོགས་པོ་ཧ་ལ་ཏེ་ནེ་ཏེ་བོ་མཚན་བཏགས་དགོས་ཤེས་སི་ཏེ་ནེ་རྒྱུ་མཚན་ཅི་ནོག་ཟེར་ན་འོ་ད་ཏེ་བོ་ང་ཏང་སྤྱིར་ཏེ་ནེ་ང་ཏང་བརྗོད་བྱའི་དོན་དང་རྗོད་བྱེད་ཀྱི་གཞུང་ཚད་ཞུ་ཁན་དང་ཏེ་ནེ་དཔེ་དང་ཏེ་ནེ་གནས་ཀྱི་མིང་ཞུན་ཅིག་ན་ད་ཏེ་བོ་མ་མང་པོ་ཞིག་ཡོད་ཀྱག། ཏེ་བོ་ང་ཏང་ཏེ་ནེ་ད་ཐོ་རེ་ཞུ་ཅེས་ཞུ། དེ་རིང་ང་ཏང་ཏེ་ནེ་རྒྱ་གར་སྐད་དུ་ན་མ་ཏཱ་ར་ཨེ་ཀ་བིན་ཤྟི་སྟོ་ཏྲ་གུ་ན་ཧི་ཏ་ཏེ་ནེ་ཧི་ཏ་ཏེ་ནེ་ས་ཀ་ཟེར་ན་ད་ཏེ་བོ་ང་ཏང་གཉིས་པའོ་ཏེ་ནེ་བོད་སྐད་དེ་ན་བསྒྱུར་ན་ཏེ་ནེ་སྒྲོལ་མ་སྐྱོད་ཚ་ལེ། སྒྲོལ་མ་ལ་ཕྱག་འཚལ་21་གི་བསྟོད་པ་ཕན་ཡོན་དང་བཅས་པ་ཞེས་པའོ་མོལ་ཁན་བོ་འོ་ཏེ་བོ་ཏེ་ནེ་འགྲེལ་བཤད་ཆུང་ཆུང་ཅིག་ཏེ་ནེ་ཞུས་ཏེ་ཨིན། ད་ཏེ་ནེ་ཨི་ཀ་ནེ་ཏེ་ནེ་ང་ཏང་རྗེ་བཙུན་སྒྲོལ་མའི་ད་ང་ཏང་ཅི་ག་ཙོགས་པོ་ད་ཏེ་ནེ་ངོ་ང་ཏང་གཞུང་ངི་ཏེ་ནེ་ད་ངོས་ དངོས་ཙོགས་པོ་ཏེ་ནེ་ང་ཏང་འགོ་ཟུགས་ཤེས་ནོག། འོ་ད་འོ་ཙམ་ཞིག་ཨིན། ཇུ་ལེ། ཐུགས་རྗེ་ཆེ།